ܝܘܣܦ، ܡܕܪܫܢܐ ܕܡܠܘܐܐ ܕܟܢܘܫܝܬ̈ܐ. ܡܛܐ ܠܢ ܡܠܘܐܐ ܕܡܥܠܡ̈ܐ ܡܝܝ̈ܐ ܓܘ ܐܪ̈ܥܬܐ ܒܪ̈ܝܙܐ، موارد مائية. ܐܝܬܢ ܚܕ ܬܥܠܝܠܐ ܠܐܟܐ، ܥܠܠ. ܡܝܐ ܦܝܫܐ ܝܠܗ ܡܚܘܫܒܢܐ ܓܘ ܒܢܝܬܐ ܒܪܝܙܐ ܡܠܘܐܐ ܐܢܢܩܝܐ ܘܚܝܘܬܢܝܐ ܦܘܢܝܐ. ܬܡܐ ܝܠܗ ܡܠܘܐܐ ܐܢܢܩܝܐ، ܚܕ أمر مهم وحيوي. ܦܘܢܝܐ ܒܗܝ ܬܥܒܕ ܥܠ ܦܠܚܬܐ ܕܚܨܘܬܐ ܕܝܥܝܬܐ ܟܝܢܝܬܐ، ܗܘ ܝܦܠܐ ܝܠܗ ܚܨܘܬܐ ܕܝܥܝܬܐ ܟܝܢܝܬܐ، ܘܗܡ ܝܦܠܐ ܚܝܘܐ ܘܗܡ ܒܪܢܫܐ. ܘܐܝܟܢܝܘܬܐ ܕܦܪܝܬܐ ܕܡܝܐ ܓܘ ܒܢܝܬܐ ܒܪܝܙܐ، ܗܘܝ ܐܢܝ ܐܩܠܝܡ̈ܐ ܚܫܝܚ̈ܐ ܠܚܘܦܛܐ ܐܩܢܘܡܝܐ. ܐܕܢ ܗܘܝ ܐܢܝ ܡܝܐ ܓܘ ܕܐܢܝ ܒܢܝܬܐ ܒܪܝܙܐ ܒܗܘܝ ܚܫܝܚ̈ܐ ܠܩܝܡܬܐ ܕܚܕ ܚܘܦܛܐ ܐܩܢܘܡܝܐ. ܡܐ ܝܠܗ ܡܒܘܥܐ ܕܐܢܝ ܡܝܐ، ܡܝܐ ܓܘ ܒܪܝܐ، ܒܢܝܬܐ ܒܪܝܙܐ. ܡܢܕܝ ܩܕܡܝܐ ܡܝܐ ܥܒܢܝܐ، ܕܬܪܝ ܢܗܪ̈ܐ ܐܡܝܢܝ̈ܐ. ܫܩܠܚ ܐܝܟܐ ܝܠܗ ܡܒܘܥܐ ܕܢܗܪ̈ܐ ܐܡܝܢܝ̈ܐ، ܝܠܗ ܡܒܘܥܐ ܡܢ ܦܪܬܝܗܝ ܡܢ ܡܒܘܥܐ ܪܛܝܒܐ ܠܒܕܪ ܬܚܘܡ ܒܢܝܬܐ ܒܪܝܙܐ. ܐܝܬ ܚܕ ܓܗܐ ܢܗܪ̈ܐ ܝܦܝܕܝ ܓܘ ܒܪܝܐ. ܒܣ ܡܐܝܟܐ ܝܠܗ ܡܒܘܥܐ ܕܝܗ؟ ܝܠܗ ܡܢ ܕܐܢܝ ܒܢܝܬܐ ܪܛܝܒܐ ܕܝܠܗ ܒܪܝܐ ܠܒܕܪ ܬܚܘܡ ܒܢܝܬܐ ܒܪܝܙܐ. ܐܘ ܡܢ ܒܢܝܬܐ ܪܡܢܐ ܪܛܝܒܐ، ܒܢܝܬܐ ܛܘܪܝܐ ܗܘܝ ܪܛܝܒܐ، ܡܢ ܓܘ ܐܩܠܝܡܐ ܒܪܝܙܐ ܒܓܢܗ ܗܪ. ܟܦܫܝ ܡܝܐ ܥܒܢܝܐ ܓܘ ܒܢܝܬܐ، ܡܝܐ ܥܒܢܝܐ ܕܝܠܗ ܡܒܘܥܐ ܐܢܢܩܝܐ ܓܘ ܕܐܢܝ ܒܢܝܬܐ ܒܪܝܙܐ. ܟܦܫܝ ܡܝܐ ܥܒܢܝܐ ܓܘ ܒܢܝܬܐ ܡܪ ܛܒܩ̈ܐ ܫܘܥܝ̈ܐ ܒܘܫ ܛܒ̈ܐ ܪܡܠܝ̈ܐ. ܝܥܢܝ ܥܕܬܢ ܐܝܟܐ ܗܘܐ، ܐܝܟܐ ܟܦܫܝ ܐܢܝ ܡܝܐ ܥܒܢܝܐ؟ ܓܘ ܒܢܝܬܐ ܕܗܘܝ ܓܘܗ ܫܘܥ̈ܐ، ܛܒܩ̈ܐ ܫܘܥܝ̈ܐ، ܒܣ ܒܘܫ ܪܒܐ ܐܢ ܗܘܝ ܫܘܥ̈ܐ ܪܡܠܝ̈ܐ. ܐܢ ܗܘܝ ܫܘܥ̈ܐ ܓܘܗ ܪܡܠܝ̈ܐ. ܬܡܡ، ܣܒܒ ܐܢܝ ܣܡܪܝ ܡܝܐ ܪܒܐ. ܦܝܫܝ ܡܚܘܫܒܢܐ ܡܢ ܒܢܝܬܐ ܣܡܪܬܐ ܕܡܝܐ. ܒܬܪ ܥܠܬܝܗܝ ܡܢ ܫܬܚܐ ܨܘܒ ܓܘܝܐ. ܐܢܝ ܡܝܐ ܕܐܟܝ ܣܡܪܝ، ܐܢܝ ܥܒܢܝܐ ܕܐܟܝ ܣܡܪܝ ܓܘ ܕܗܝ ܛܒܩ̈ܐ ܬܚܬܝ̈ܐ ܫܘܥ̈ܐ؟ ܡܣܒܒ ܕܐܟܝ ܐܡܪܢ ܕܐܬܝܐ ܡܛܪܐ، ܪܛܝܒܘܬܐ، ܡܢܕܝ، ܐܢ ܐܬܝ ܓܘ ܕܐܢܝ ܒܢܝܬܐ ܗܕܟ ܒܬ ܥܠܝ ܠܐܪܥܐ ܘܒܬ ܦܝܫܝ ܣܡܝܪ̈ܐ ܓܘ ܕܐܢܝ ܛܒܩ̈ܐ ܫܘܥ̈ܐ. ܒܣ ܠܐ ܝܠܗ ܣܘܟܠܐ ܕܐܗܐ ܣܗܡܐ ܪܒܐ ܕܡܝܐ ܕܡܛܪܐ ܢܦܝܠܐ ܡܛܝ ܠܛܒܩ̈ܐ ܣܡܪ̈ܢܐ ܕܡܝܐ. ܠܐ ܝܠܗ ܫܪܛ، ܐܝܓܗ ܕܐܬܝܐ ܡܛܪܐ ܡܥܢܐ ܕܝܗ ܟܠܗ ܨܠܝ ܠܬܚܬ. ܡܣܒܒ ܐܠܐ ܒܗܝ ܐܝܟܢܝܘܬܐ ܕܗܘܓܢܬܐ ܚܝܠܢܬܐ ܐܝ ܚܕܐ ܐܡܪܚ، ܐܝܒܗ ܕܐܡܪܚ ܠܗ نقاط ܐܘ ܐܝܒܗ ܕܐܡܪܚ ܠܗ ܡܚܠܠ. ܡܝܐ ܕܡܛܪܐ، ܐܘ ܣܗܡܐ ܪܒܐ ܕܡܝܐ ܕܡܛܪܐ ܢܦܝܠܐ ܓܘ ܒܢܝܬܐ ܒܪܝܐ، ܠܐ ܡܛܝ ܠܛܒܩ̈ܐ ܣܡܪ̈ܢܐ ܕܡܝܐ. ܠܐ ܡܛܝ ܛܒܩ̈ܐ ܣܡܪ̈ܢܐ ܕܡܝܐ. ܬܡܡ، ܣܒܒ ܡܢܕܝ ܩܕܡܝܐ ܐܝܟܢܝܘܬܐ ܗܘܓܢܬܐ ܚܝܠܢܬܐ، ܣܒܒ ܕܝܠܗ ܛܠܚܝܡܘܬܐ ܥܠܝܬܐ ܦܐ ܗܘܓܢܬܐ ܚܝܠܢܬܐ ܒܕܐܝܐ. ܕܬܪܝ، ܣܘܪܗܒܐ ܕܓܪܝܬܝܗܝ ܡܝܐ ܒܐܣܟܐ ܡܫܟܚ ܠܗ ܕܠܐ ܫܒܩܝ ܡܝܐ ܡܢ ܥܠܠܬܐ ܠܥܘܒܐ ܕܐܪܥܐ. ܐܠܐ ܟܡܝܘܬܐ ܒܨܘܪܐ، ܡܛܝ ܐܘ ܟܡܡܝ ܡܐܟ 4 ܗܠ 5%، ܒܣ ܒܠܚܘܕ ܡܢ ܟܘܢܫܐ ܕܡܛܪܐ ܫܬܝܐ ܕܝܠܗ ܢܦܝܠܐ. ܦܡܢ ܗܕܟ، ܕܬܪܝ ܒܐܡܪܚ، ܩܕܡܝܬܐ ܐܝܟܢܝܘܬܐ ܗܘܓܢܬܐ ܚܝܠܢܬܐ ܕܒܪ ܬܒܚܘܪ ܪܒܐ، ܕܬܪܝ ܣܘܪܗܒܐ ܕܓܪܝܬܝܗܝ، سرعة الجريان، ܓܘ ܕܐܢܝ ܡܝܐ ܓܘ ܕܐܢܝ ܦܢܝܬܐ ܡܢ ܗܕܟ ܠܐ ܥܒܪܝ ܐܠܐ ܟܡܝܬܐ ܩܠܬܐ، ܡܛܝܐ 4 ܗܠ 5% ܡܢ ܟܘܢܫܐ ܕܡܛܪܐ ܕܐܬܝ ܒܫܬܐ ܟܠܗ. ܘܐܗܐ ܡܕܓܠܐ ܓܘ ܒܢܝܬܐ ܒܪܝܐ ܕܟܠܗܪܝ، ܒܢܝܬܐ ܒܪܝܐ ܕܟܠܗܪܝ، ܓܘ ܐܦܪܝܩܝܐ، ܐܦ ܦܝܫܐ ܚܙܝܬܐ ܕܡܐ ܕܩܒܠܐ ܠܗ ܬܘܢܣ ܡܢ ܡܝܐ ܕܡܛܪܐ، ܐܝܟ 32.5، 32.5، 32.5 ܐܠܦ̈ܐ ܡܠܝܘܢ̈ܐ ܡܠܝܠܝܬܪ، ܡܠܝܠܝܬܪ ܡܟܦܣܐ، ܠܐ ܡܛܐ ܡܢܗ ܓܘ ܐܪܥܐ ܫܒܘܩ ܡܢ 1 ܡܢ 20. ܫܒܘܩ ܡܢ 1/20 ܡܢ ܟܡܝܘܬܐ ܕܡܛܪܐ، ܘܒܠܟܐ ܕܓܠܐ ܡܝܐ ܥܒܢܝܐ ܒܣ ܟܡܐ ܕܥܝܢܐ. فإذن ܓܘ ܬܘܢܣ، ܗܡ ܝܠܗ ܚܕ ܩܛܪܐ ܚܙܝܐ ܠܗ ܠܐܟܐ، ܡܣܒܒ ܡܐ ܕܐܬܝ ܡܢ ܡܛܪܬܐ ܪܒܐ ܝܠܗ. 32.5 ܐܠܦ̈ܐ ܡܠܝܘܢ̈ܐ متر مكعب ܡܩܦܣܐ. ܐܠܐ ܠܐ ܡܛܝ ܥܒܪ ܓܘ ܥܘܒܐ ܕܐܪܥܐ ܐܠܐ 1 ܡܢ 20 ܡܢ ܕܐܢܝ ܟܡܝܘܬܐ ܕܡܛܪܐ. ܕܐܟܝ ܦܠܛܝ ܡܝܐ ܘܕܐܟܝ ܓܠܝ ܓܘ ܒܢܝܬܐ ܒܪܝܝܐ؟ ܒܠܟܐ ܕܦܠܛܝ ܒܐܣܟܡܐ ܕܥܝܢ̈ܐ ܘܡܒܘܥ̈ܐ. ܘܦܠܛܐ ܕܙܘܥܐ ܕܡܝܐ ܓܘ ܛܒܩܐ ܣܡܪܢܐ ܝܠܗ ܨܘܒܐ ܠܥܠ ܦܠܛܐ ܕܚܡܝܡܘܬܐ ܫܘܥܐ ܒܘܠܚܢܝܐ. إذن ܠܐܟܐ، ܣܒܒ ܕܝܒܠܐ ܕܐܟ ܐܡܪ ܗܘܐ ܠܢ، ܟܡܐ ܐܝܬ ܚܕ ܕܪܬ ܩܝܡܘܬܐ ܥܠܝܬܐ ܝܠܗ ܓܘ ܛܒܩܐ ܓܘܝܐ، ܓܘ عمقا ܕܟܘܣܬܐ ܐܪܥܝܬܐ. ܡܢ ܗܕܟ ܒܬ ܦܠܛܝ ܡܝ̈ܐ ܡܢ ܥܘܒܐ ܕܐܪܥܐ ܒܐܣܟܡܐ ܕܒܘܠܩܢܝ̈ܐ، ܐܘ ܒܬ ܓܠܝ ܡܢ ܦܢܝܬܐ ܕܦܝܕܐ ܡܢ ܥܝܢ̈ܐ ܘܡܒܘܥ̈ܐ. ܕܬܪܝ، ܡܐܟ ܫܟܠ ܕܒܘܠܩܢܝ̈ܐ. ܕܬܠܬܐ، ܓܠܝ ܡܢ ܦܢܝܬܐ ܕܥܝܒ̈ܐ ܓܝܘܠܘܓܝ̈ܐ ܐܘ ܨܠܦ̈ܐ ܐܪܥܝ̈ܐ، ܐܘ ܚܕܟܡܐ ܓܗ̈ܐ ܣܢܩܝ ܡܝ̈ܐ ܥܒܢܝ̈ܐ ܠܚܦܪܬܐ ܕܒܐܪ̈ܐ. ܘܐܝ ܐܢܫܐ ܚܕ، ܐܢܐ ܒܐܣܟܡܐ ܟܝܢܝܐ ܦܠܛܝ. ܐܢ ܕܝܠܗ ܥܝܢܐ ܡܒܘܥܐ ܕܝܠܗ ܒܘܠܩܢܝܐ، ܝܠܗ ܐܝܓܗ ܕܦܠܛܝ ܡܢ ܒܢܝܬܐ ܬܒܝܪ̈ܐ ܐܘ ܨܠܦ̈ܐ ܐܘ ܥܝܒ̈ܐ ܕܗܘܝ ܓܝܘܠܘܓܝ̈ܐ، ܟܐ ܦܠܛܝ ܡܢܝܗܝ. ܐܠܐ ܒܪܢܫܐ ܚܕ ܟܐ ܚܦܪ ܒܐܪ̈ܐ ܘܡܬܒܬܐ ܕܦܘܡܒ̈ܐ، ܡܬܒܬܐ ܕܡܛܘܪ̈ܬ، مضخات ܕܡܡܛܝ ܠܗ ܡܝ̈ܐ ܘܓܪܫܝ ܠܗ ܡܡܛܝ ܠܗ ܠܫܬܚܐ ܕܐܪܥܐ. ܩܐ ܝܗܒܠܬܐ ܕܨܘܪܬܐ ܓܠܝܬܐ ܥܠ ܫܘܥܐ ܣܡܪܢܐ ܠܡܝ̈ܐ ܥܒܢܝ̈ܐ، ܡܨܝܢ ܕܝܠܗ ܚܫܒܢܬܐ ܕܟܐܦܐ ܪܡܠܝܐ ܝܠܗ ܒܘܫ ܛܒܐ ܥܠܠ. ܒܘܫ ܛܒܐ ܕܐܢܝ ܫܘܥ̈ܐ ܓܘ ܣܡܪܬܐ ܕܡܝ̈ܐ. ܦܘܢܝܐ، ܥܠܬܐ ܕܬܚܡܘܬܐ ܕܣܦܝܩܘܬܐ ܡܝܝܐ ܕܡܛܝ ܠ10 ܓܘ 100. ܣܦܝܩܘܬܐ ܐܢܝ ܚܙܐ ܕܝܬ ܓܘܝܗܝ ܪܒܐ ܝܠܗ ܡܛܝ 10 ܓܘ 100. ܘܦܐܫ ܡܚܫܒܢܐ ܟܐܦܐ ܪܡܠܝܐ ܝܠܗ ܡܒܘܥܐ ܕܡܝ̈ܐ ܓܘ ܦܢܝܬܐ ܚܠܝܦܐ ܡܢ ܦܢܝܬܐ ܒܪܝܙܐ ܓܘ ܬܒܝܠ. ܗܠ ܐܟܐ ܡܟܠܚ ܠܗ ܥܠܠ. فإذن ܟܐܦܐ ܪܡܠܝܐ ܝܠܗ ܒܘܫ ܐܢܢܩܝܐ ܡܢ ܕܐܢܝ ܫܘܥ̈ܐ ܐܚܪ̈ܢܐ ܓܘ ܣܡܪܬܐ ܕܡܝ̈ܐ. ܐܝܟ ܕܝܠܗ ܓܘ ܐܘܣܬܪܠܝܐ، ܡܨܪܝܢ، ܘܓܪܝܬܐ ܕܡܝ̈ܐ ܓܘ ܟܐܦܐ ܪܡܠܝܐ ܡܬܚ ما بين 800 ܗܠ 1000 ܡܠܝܡܬܪ ܡܚܦܨܐ. ܦܝܫܝ ܟܡܡܬܐ ܐܘܐ ܟܡܝܘܬܐ ܡܐ ܕܓܪܝ ܡܝ̈ܐ ܓܘ ܕܐܢܝ ܟܐܦ̈ܐ ܪܡܠܝ̈ܐ ܘܥܒܪ ܓܘܝܗܝ. ܐܝܐ ܟܠ ܫܥܬܐ، ܟܠ ܚܕ ܫܥܬܐ ܒܬ ܥܒܪ ܚܕ ܟܡܝܘܬܐ. ܡܝ̈ܐ ܦܝܫܝ ܫܦܝܚܐ ܡܢ ܨܠܦ̈ܐ ܬܒܪܝܬܐ ܕܓܪܝ ܒܐܣܟܡܐ ܕܥܝܢ̈ܐ، ܐܝܡܢ ܕܗܘܐ ܛܒܩܐ ܕܟܐܦܐ ܪܡܠܝܐ، ܐܣܡܚ ܒܠܐ. ܛܒܩܐ ܕܟܐܦܐ ܪܡܠܝܐ ܗܘܐ ܒܘܫ ܒܨܘܪܐ ܕܨܠܝܬܐ ܡܢ ܫܘܝܐ ܕܡܝ̈ܐ ܥܒܢܝ̈ܐ، ܕܐܟܝ ܕܝܠܗ ܓܘ ܡܫܬܐ ܕܐܘܣܐ ܓܘ ܡܨܪܝܢ، ܡܐܟ ܕܚܠܐ ܘܚܪܓܐ ܘܣܝܘܐ. ܐܢܐ ܝܠܗܝ ܡܣܩ ܒܠܐ ܐܠܗ ܓܪܫܚ ܚܘܬܝ، ܝܠܗ ܡܢ ܟܪܘܫܬܐ ܕܐܘܣܐ ܓܘ ܡܕܝܢܬܐ ܕܡܨܪ. فإذن ܠܐܟܐ ܕܡܪܚ ܚܕܐ ܓܗܐ ܐܚܪܬܐ. ܦܠܛܝ ܡܝ̈ܐ ܡܢ ܓܘ ܫܩܐ، ܡܢ ܨܠܦ̈ܐ، ܐܘ ܬܒܪܝܬܐ ܓܘ ܕܐܢܝ ܕܝܠܗ ܓܘ ܕܐܢܝ ܦܢܝܬܐ، ܦܒܓܠܝ ܒܐܣܟܡܐ ܕܥܝܢ̈ܐ ܪܫ ܫܬܚܐ ܕܐܪܥܐ. ܐܝܡܢ ܕܐܟܝ؟ ܐܝܡܢ ܕܗܘܐ ܛܒܩܐ ܕܟܐܦܐ ܪܡܠܝܐ ܕܚܒܫܝ ܐܢܝ ܡܝ̈ܐ ܝܠܗ ܒܘܫ ܒܨܘܪܐ ܕܨܠܝܬܐ ܡܢ ܫܘܝܐ ܕܡܝ̈ܐ ܥܒܢܝ̈ܐ. ܒܘܫ ܒܨܘܪܐ ܝܠܗ. ܐܝܬ ܬܡܐ ܦܢܝܬܐ ܐܚܪܢܐ ܣܡܪܝ ܡܝ̈ܐ ܒܐܣܟܡܐ ܕܫܠܝܛܐ ܒܝܬܐ، ܡܐܟ ܕܝܠܗ ܓܘ ܦܢܝܬܐ ܕܬܕܡܘܪ ܓܙܪܬܐ ܥܪܒܝܬܐ. ܬܡܐ ܗܡ ܐܝܒܪܝ ܣܡܪܬܐ ܕܡܝ̈ܐ. ܐܟܐ ܣܘܕܢ، ܐܟܐ ܝܗܘܐ ܫܘܝܐ ܕܡܝ̈ܐ ܥܒܢܝ̈ܐ ܓܘ ܕܐܢܝ ܦܢܝܬܐ ܠܐ ܡܛܟܣܐ ܐܦ ܓܘ ܒܐܪ̈ܐ ܡܪܚܐ ܫܘܝܐ. ܠܐ ܗܘܐ ܡܛܟܣܐ ܓܘ ܕܐܢܝ ܦܢܝܬܐ، ܣܒܒ ܦܘܢܝܐ ܠܦܠܛܐ ܕܥܒܪܝܬܐ ܩܛܪܢܐ، نتيجة لتداخلات معقدة بين ܛܒܩܐ ܕܣܡܪ̈ܢܐ، طبقات ܕܚܙܢܝ ܕܡܝ̈ܐ ܥܒܢܝ̈ܐ. ܦܝܗܘܐ ܒܝܢܬܝܗܝ، ܝܥܢܝ، ܗܘܐ ܓܘܝܗܝ ܝܦܠܛܝ ܡܝ̈ܐ ܓܘ ܕܐܢܝ ܦܢܝܬܐ ܠܦܠܛܐ ܕܥܒܪܝܬܐ ܩܛܪܝܐ، ܐܟܐ ܒܐܡܪܚ. ܝܥܢܝ ܠܐ ܦܠܛܝ ܒܐܣܟܡܐ ܡܛܘܟܣܐ ܓܘ ܕܐܢܝ ܦܢܝܬܐ. ܓܘ ܕܐܢܝ ܦܢܝܬܐ، ܓܘ ܕܡܘܕ ܓܙܪܬܐ ܥܪܒܝܬܐ ܕܣܘܕܢ، ܠܐ ܦܠܛܝ ܡܝ̈ܐ، ܠܐ ܗܘܐ ܒܐܣܟܡܐ ܡܛܘܟܣܐ. حتى ܐܢ ܚܦܪܝ ܒܐܪ̈ܐ ܦܘܕܝ ܠܗ ܚܕ ܫܘܝܐ ܗܪ ܠܐ ܗܘܐ ܡܛܘܟܣܐ ܡܝ̈ܐ، ܣܒܒ ܦܘܢܝܐ ܠܐܟܐ ܠܦܠܛܐ ܕܥܒܪܝܬܐ ܩܛܪܢܐ ܒܝܢ ܛܒܩܐ ܣܡܪܢܐ ܕܡܝ̈ܐ ܥܒܢܝ̈ܐ، ܐܝܬ ܚܕܟܡܐ تداخلات معقدة ܒܝܢܬܝܗܝ. ܐܢ ܦܝܫܠܗ ܛܠܝܒܬܐ ܠܡܝ̈ܐ ܥܒܢܝ̈ܐ ܕܦܝܫܝ ܡܘܦܠܚܐ ܠܢܝܫ̈ܐ ܩܢܘܡܝ̈ܐ، ܟܐ ܙܪܥܘܬܐ ܘܡܢܕܝ ܐܚܪܢܐ ܡܫܩܝܬܐ ܕܚܝܘܬܐ، ܘܠܐ ܡܢ ܡܦܠܚܬܐ ܕܫܒܝܠܐ ܡܨܝܢܬܐ ܝܠܗ ܒܐܘܪܚܐ ܡܛܝܬܐ ܠܦܢܝܬܐ ܫܘܥܝ̈ܐ ܣܡܪ̈ܢܐ. ܝܥܢܝ ܐܟܐ ܓܪܓ ܡܦܠܚܝ ܫܒܝܠܐ ܩܢܘܡܝܐ، أغراض اقتصادية، ܩܕ ܡܦܠܚܝ ܠܗ ܡܝ̈ܐ ܘܡܛܝ ܠܗ ܠܦܢܝܬܐ ܕܝܠܗ ܣܡܝܪܐ ܓܘܝܗܝ. ܐܬܐ ܠܗ ܦܠܛܐ ܕܐܣܟܡܐ ܩܒܝܠܐ ܓܘ ܕܫܬܝܬ̈ܐ ܦܠܣܛܝܢܝ̈ܐ، ܓܘ ܕܫܬܝܬ̈ܐ ܦܠܣܛܝܢܝ̈ܐ ܦܬܚܝ، ܚܦܪܝ ܒܐܪ̈ܐ. ܟܕ ܦܝܫܠܗ ܟܡܡܐ ܟܡܝܘܬܐ ܒܪܚܐ ܒܢܝܫܐ ܟܩܝܐ ܐܝܟ 100 ܡܬܪ ܡܩܦܣܐ ܓܘ ܚܕ ܫܢܬܐ، ܚܕ ܫܥܬܐ. ܦܪܒܐ ܝܠܗ ܟܡܝܘܬܐ ܡܬܪܐ ܓܘ ܕܫܬܝܬ̈ܐ ܕܦܠܣܛܝܢ. ܐܝܬܢ ܣܦܝܩܐ ܠܐܟܐ. ܡܦܠܚܬܐ ܕܡܝ̈ܐ ܥܒܢܝ̈ܐ، ܟܠܝܐ ܥܠ ܚܕ ܣܦܝܩܐ ܟܡܝܘ̈ܬܝܗܝ ܘܦܝܫܢܝܗܝ. ܟܡܝܘ̈ܬܝܗܝ ܚܕ، ܬܪܝ، ܦܝܫܢܝܗܝ، ܝܥܢܝ احتياط ܕܝܗܝ، ܐܘ ܦܝܫܢܐ ܕܡܝ̈ܐ ܣܡܝܪܐ. ܐܢ ܬܪܝ ܡܚ ܣܦܝܩܐ. ܡܦܠܚܬܐ ܕܥܘܒܐ ܡܝ̈ܐ ܥܒܢܝ̈ܐ ܟܠܝܐ ܥܠ ܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ ܟܡܝܘܬܝܗܝ، ܬܪܝ ܦܝܫܢܝܗܝ، ܐܘ احتياط ܐܘ ܦܝܫܢܝܗܝ، ܦܝܫܢܐ ܕܡܝ̈ܐ ܣܡܝܪܐ. ܒܘܬ ܕܐܗܐ ܡܙܝܕܬܐ ܓܘ ܡܦܠܚܬܐ ܕܡܝ̈ܐ ܥܒܢܝ̈ܐ ܡܘܦܠܚܐ ܠܢܝܫܐ ܫܚܝܐ ܘܡܫܬܝܬܐ ܕܚܝ̈ܐ ܘܡܘܒܬܐ ܒܪܢܫܝܬܐ، ܒܣܘܪܗܒܐ ܒܓܠܐ ܡܥܒܕܢܘܬܗ ܓܘ ܢܟܬܐ ܕܫܘܝܐ ܕܡܝ̈ܐ ܕܒܝܪ̈ܐ، ܗܠ ܕܦܝܫܐ ܡܥܡܩܬܐ ܕܒܝܪ̈ܐ ܡܠܘܐܐ ܠܐ ܩܢܘܡܝܐ. ܝܥܢܝ ܟܡܐ ܕܒܪܢܫܐ ܡܦܠܚ ܡܢ ܕܐܢܝ ܡܝ̈ܐ ܥܒܢܝ̈ܐ ܓܘ ܦܘܠܚܢ̈ܐ ܡܫܚܠܦ̈ܐ، ܐܢ ܕܝܠܗ ܩܐ ܡܫܬܝܬܐ، ܐܢ ܕܝܠܗ ܡܫܬܝܬܐ ܕܚܝܘܐ، ܐܢ ܕܝܠܗ ܡܫܩܝܬܐ ܙܪܥܬܐ ܕܝܗ، ܐܘ ܡܘܒܬܐ ܒܪܢܫܝܬܐ، ܗܕܟ ܒܥܒܪܐ ܒܣܘܪܗܒܐ، ܟܐ ܢܟܬܝ ܫܘܝܐ ܕܡܝ̈ܐ، ܟܐ ܨܪܝ ܫܘܝܐ ܕܡܝ̈ܐ، ܘܟܡܐ ܕܚܦܪܝ ܚܕܐ ܓܗܐ ܐܚܪܬܐ، ܐܠܐ ܦܐܫ ܚܦܪܬܐ ܡܠܘܐܐ ܠܐ ܩܢܘܡܝܐ، ܣܒܒ ܕܐܙܠܝ ܙܘܙ̈ܐ ܪܒܐ ܘܠܐ ܦܠܛܝ ܡܝ̈ܐ. ܡܛܠ ܗܕܝܬܐ ܕܡܦܠܚܬܐ ܕܡܝ̈ܐ، ܩܕ ܠܐ ܡܨܪܦܝ ܡܝ̈ܐ ܙܘܕܢ̈ܐ، ܒܪܒܙܝ ܡܝ̈ܐ ܙܘܕܢ̈ܐ، ܘܠܐ ܡܢ ܝܕܥܬܐ ܕܟܡܝܘܬܐ ܕܡܝ̈ܐ ܣܡܝܪ̈ܐ ܩܘܪܒܐ ܐܝܬ. ܝܥܢܝ واجب ܓܪܓ ܬܕ ܝܕܥܝ ܟܡܐ ܝܠܗ ܡܝ̈ܐ ܣܡܝܪ̈ܐ ܩܘܪܒܐ ܐܝܬ. ܬܕ ܝܕܥܝ ܕܐܟܝ ܥܒܕܝ ܡܦܠܚܬܐ ܕܡܝ̈ܐ. ܘܠܦܘܬ ܕܐܢܝ ܡܝ̈ܐ ܬܕ ܝܕܥܚ ܕܝܠܗ ܟܡܐ ܝܠܗܝ، ܡܨܝ ܦܠܚܬܐ ܒܐܢܝ ܟܡܝܘ̈ܬܐ، ܒܗܝ ܠܐ ܝܠܗ ܡܨܝܢܬܐ ܡܚܠܦܬܐ ܕܡܝ̈ܐ ܡܘܒܕܝ ܡܢ ܒܝܪ̈ܐ ܫܒܘܩ ܡܢ ܒܚܡܘܬܐ ܒܨܘܪܬܐ. ܝܥܢܝ ܠܐ ܡܨܝ ܚܕܐ ܓܗܐ ܐܚܪܬܐ تعويض ܡܚܠܦܬܐ ܕܐܢܝ ܡܝ̈ܐ ܕܝܠܗܝ ܡܣܘܟܪ ܕܝܠܗ ܬܠܝܩܐ، ܐܠܐ ܒܟܡܝܘ̈ܬܐ ܒܨܘܪܬܐ ܕܠܐ ܬܪܨܐ ܒܚܡܘܬܐ ܕܝܗ ܩܕ ܚܕ ܡܢ ܬܠܬܝ ܡܢ ܡܝ̈ܐ ܕܡܘܒܕܐ. ܝܥܢܝ ܪܒܐ ܒܚܡܘܬܐ ܒܨܘܪܬܐ. ܐܝ ܡܒܘܥܐ ܩܕܡܝܐ ܝܗܘܐ ܡܒܘܥܐ ܡܝ̈ܐ ܥܒܢܝ̈ܐ. ܐܠܐ ܡܒܘܥܐ ܬܪܝܢܐ ܕܡܝ̈ܐ ܓܘ ܐܩܠܝܡ ܒܪܝܙܐ ܝܠܗ ܡܝ̈ܐ ܕܢܗܪ̈ܐ ܐܡܝܢܝ̈ܐ ܕܓܪܝܬܐ. نهر دائم جريان. ܡܘܦܪܐ ܠܗ ܢܗܪܐ ܕܩܠܬ ܘܦܪܬ ܘܢܝܠ ܘܣܢܕ ܡܝ̈ܐ ܡܠܝܢ̈ܐ ܠܡܩܝܡܬܐ ܕܡܕܝܢܝܘܬ̈ܐ ܙܪܥܬܢܝ̈ܐ ܒܥܠܡܐ ܥܬܝܩܐ. ܐܢܐ ܢܗܪ̈ܐ ܝܠܗ ܡܒܘܥܐ ܕܚܝܘܬܐ، ܦܠܐ ܩܝܡܝ ܗܘܘ ܡܕܝܢܝܘܬ̈ܐ حضارات ܓܘ ܕܐܢܝ ܦܢܝܬ̈ܐ، ܐܢ ܕܝܠܗ ܓܘ ܒܝܬ ܢܗܪܝܢ، ܐܢ ܕܝܠܗ ܓܘ ܡܨܪ، ܘܫܘܦܦ̈ܐ ܐܚܪ̈ܢܐ ܓܘ ܥܠܡܐ ܥܬܝܩܐ. ܟܕ ܡܐ ܕܐܬܐ ܡܢ ܡܝ̈ܐ ܕܩܠܬ ܘܦܪܬ ܫܬܐܝܬ، ܐܙܠܝ ܟܡܝܘ̈ܬܐ ܓܘܪ̈ܐ ܡܢܝܗܝ ܠܡܡܠܠܬܐ ܕܣܢܝܩܘܬ̈ܐ ܙܪܥܬܢܝ̈ܐ ܘܚܝܘܝ̈ܐ ܒܪܢܫܝ̈ܐ. ܣܗܡܐ ܓܘܪܐ ܡܢ ܡܝ̈ܐ ܕܐܬܝ ܠܢ ܓܘ ܕܩܠܬ ܘܦܪܬ، ܟܐ ܦܝܫܝ ܡܘܦܠܚܐ ܩܐ ܣܢܝܩܘܬ̈ܐ ܕܒܪܢܫܐ ܘܚܝ̈ܐ ܒܪܢܫܝ̈ܐ. ܙܪܥܬܢܝ̈ܐ ܘܚܝܘܝ̈ܐ ܒܪܢܫܝ̈ܐ. ܥܡܠܝܬܐ ܕܫܚܡܬܐ ܕܡܝ̈ܐ ܕܢܗܪ̈ܐ ܟܠܝܐ ܥܠ ܛܟܣܐ ܕܨܪܦܬܐ ܕܫܠܛܢ ܥܠܗ ܐܝܟܢܝܘܬܐ ܐܪܥܝܬܐ، ܐܝܟܢܝܘܬܐ ܕܗܘܓܢܬܐ ܥܠܠܬܐ ܐܪܥܝܬܐ. ܠܐܟܐ ܩܕ ܡܨܝ ܡܨܪܦܝ ܡܝ̈ܐ ܘܦܠܚܝ ܓܘ ܡܝ̈ܐ، ܘܠܐ ܟܠܝܬܐ ܥܠ ܚܕܟܡܐ ܡܢܕܝܢ̈ܐ. ܛܟܣܐ ܕܨܪܦܬܐ، نظام التصريف، ܘܐܘܐ ܛܟܣܐ ܝܠܗ ܡܫܠܛܢ ܥܠܗ ܡܐ؟ ܐܝܟܢܝܘܬܐ ܐܪܥܝܬܐ. ܘܕܬܪܝ، ܐܝܟܢܝܘܬܐ ܕܗܘܓܢܬܐ، ظروف التبخر، ܐܘ ܐܚܪܢܐ ܝܠܗ ܥܠܠܬܐ ܐܪܥܝܬܐ، التسرب الأرضية، ܘܪܝ ܚܕܟܡܐ ܟܡܝܘܬܐ ܡܢ ܡܝ̈ܐ ܓܘ ܐܪܥܐ. ܓܪܦܝܬܐ ܕܝܘܡ، ܛܟܣܬܐ ܕܡܦܪܝܬܐ ܕܡܝ̈ܐ ܓܘ ܢܗܪܐ ܐܡܝܢܝܐ ܘܠܐ موجود، ܐܝܬܢܝ ܐܢ ܓܪܦܝܬܐ. ܐܝܡܢ ܐܡܪ ܠܐܟܐ، ܩܐ ܛܟܣܬܐ ܕܡܦܪܝܬܐ ܕܡܝ̈ܐ، ܐܘ ܕܝܠܗ تنظيم، ܓܘ ܢܗܪܐ ܐܡܝܢܝܐ ܕܓܪܝܬܐ، ܘܐܗܐ ܠܢܛܪܬܐ ܡܝ̈ܐ ܕܡܛܪܐ، ܘܩܘܝܬܐ ܡܨܝܢܬܐ ܝܠܗ ܡܛܪܬܐ ܕܡܝ̈ܐ ܠܢܗܪ̈ܐ. ܐܟܐ، ܝܥܢܝ ܓܪܓ ܡܦܠܚܝ ܐܘܐ ܛܟܣܐ ܕܢܛܪܝ ܡܝ̈ܐ ܓܘ ܩܘܝܬܐ. ܕܢܛܪܝ ܡܝ̈ܐ ܓܘ ܩܘܝܬܐ ܠܐܟܐ. ܕܐܟܝ ܩܐ ܢܛܪܬܐ ܓܘ ܩܘܝܬܐ، ܕܢܛܪܝ ܡܝ̈ܐ ܕܢܛܪܝ ܓܕ ܐܬܝ، ܕܗܘܝ ܥܒܝܕܐ خزانات ܓܘ ܩܘܝܬܐ. ܡܨܝܢܬܐ ܝܠܗ ܡܕܥܪܬܐ ܕܡܝ̈ܐ ܠܢܗܪ̈ܐ ܚܕܐ ܓܗܐ ܐܚܪܬܐ. ܐܢܝ خزانات ܕܝܠܗ ܒܢܝܐ ܩܘܪܒܐ ܕܢܗܪ̈ܐ، ܡܨܝ ܡܕܥܪܝ ܠܗ ܐܢ ܣܦܩ ܠܗ ܢܗܪܐ ܐܘ ܣܛܝܠܐ ܟܡܝܘܬܐ ܕܡܝ̈ܐ ܓܘܗ. ܦܡܨܝ ܡܕܥܪܝ ܠܗ ܐܢ ܡܝ̈ܐ ܚܕܐ ܓܗܐ ܐܚܪܬܐ. ܡܨܝܢܬܐ ܝܠܗ ܫܚܡܬܐ ܣܪܢܘܬܐ ܕܫܩܝܐ ܐܡܝܢܝܐ. ܐܟܐ ܥܒܕܝ ܠܗ ܫܚܡܢܐ ܓܘ ܩܙܪܬܐ. ܒܣ ܐܟܐ ܐܡܝܢܐ ܝܠܗ، ܐܠܐ ܐܢܝ ܩܘܝܬܐ ܩܒܠܝ ܩܛܪ̈ܐ ܪ̈ܫܝܐ. ܩܒܠܝ ܩܛܪ̈ܐ ܪ̈ܫܝܐ. ܡܢܝܗܝ ܚܕ ܪܝܡܬܐ ܕܦܚܡܘܬܐ ܕܬܡܡܐ ܛܝܢܐ ܡܛܝܢܐ ܘܫܥܝܢܐ ܕܓܪܝܢ ܟܘܕ ܓܘܗ ܒܐܫܬܝ ܐܢܝ ܦܢܝ̈ܬܐ ܐܘ ܐܢܝ ܢܗܪ̈ܐ. ܕܬܪܝ، ܫܒܘܩ ܡܢ ܛܠܩܬܐ ܕܟܡܝܘ̈ܬܐ ܓܘܪ̈ܐ ܡܢ ܡܝ̈ܐ ܨܡܝܪ̈ܐ ܒܐܘܪܚܐ ܕܥܡܠܝܬܐ ܗܘܓܢܬܐ. ܥܡܠܝܬܐ ܕܬܪܝ ܝܠܗ ܛܠܩܬܐ ܕܟܡܝܘ̈ܬܐ ܓܘܪ̈ܐ ܡܢ ܕܐܢܝ ܡܝ̈ܐ ܨܡܝܪ̈ܐ ܒܐܘܪܚܐ ܕܐܡܐ ܗܘܓܢܬܐ ܐܘ ܐܘܪܚܐ ܕܪܨܢܐ، ܝܥܢܝ ܙܝܙܝ ܒܪܐ. ܛܘܘܪܐ ܫܘܬܦܝܐ ܐܘܩܢܘܡܝܐ ܕܒܝܪܐ ܓܘ ܦܢܝ̈ܬܐ ܒܪܝܙܐ ܐܣܝܪܐ ܝܠܗ ܒܐܣܟܐ ܡܪܫܝܐ ܟܡܝܘ̈ܬܐ ܕܡܝ̈ܐ ܦܪ̈ܝܐ. ܐܝܕܢ ܠܐܟܐ ܣܗܡܐ ܓܘܪܐ ܐܘ ܐܣܟܐ ܡܪܫܝܐ ܝܠܗ ܛܘܘܪܐ ܫܘܬܦܝܐ، ܐܢ ܒܪܐ ܠܐܟܐ ܚܕ تطور ܐܩܢܘܡܝܐ ܡܢܕܝ ܓܘ ܕܐܢܝ ܦܢܝ̈ܬܐ ܒܪܝܙܐ، ܘܪܕ ܗܘܐ ܐܣܝܪܐ ܒܐܣܟܐ ܡܪܫܝܐ ܒܟܡܝܘ̈ܬܐ ܕܡܝ̈ܐ ܦܪ̈ܝܐ. ܘܓܪܓ ܝܕܥܝ ܝܥܢܝ ܟܡܐ ܐܝܬ ܡܝ̈ܐ ܦܪ̈ܝܐ ܠܐܟܐ. ܐܢ ܕܝܠܗ ܒܐܣܟܡܐ ܕܡܝ̈ܐ ܥܝܢ̈ܐ ܕܦܠܛܝ ܚܕ ܡܬܚܐ ܐܘ ܡܝ̈ܐ ܐܡܝܢܝ̈ܐ ܕܓܪܝܬܐ ܡܚ ܢܗܪ̈ܐ. ܐܙܠܚ ܠܡܠܘܐܐ ܐܚܪܢܐ ܝܠܗ ܐܘܣܐ. ܡܐ ܝܠܗ ܐܘܣܐ؟ ܡܝܕܥ ܝܠܗ ܐܪܥܬܐ، ܝܠܗ ܐܪܥܐ ܟܗܢܬܐ ܟܪܚܐ ܒܝܗ ܒܪܝܐ ܡܢ ܟܠ ܓܒܢܐ. ܘܐܗܐ ܛܦܣܐ ܡܢ ܩܢܛܪܘܢܐ ܕܫܟܢܬܐ، ܣܒܒ ܕܐܝܬ ܡܝ̈ܐ ܬܡܐ، ܐܗܐ ܛܦܣܐ ܡܣܡܚܐ ܕܫܘܩܐ ܩܐ ܫܚܠܦܬܐ ܙܒܢܝܬܐ ܒܐܘܪܚܐ ܫܝܪܝܬܐ. ܫܚܠܦܬܐ ܙܒܢܝܬܐ. ܡܢ ܗܕܟ ܝܠܗ ܐܝ ܦܢܝܬܐ ܕܐܝܬ ܓܘܗ ܚܕ ܡܝ̈ܐ، ܚܕ ܡܒܘܥܐ ܕܡܝ̈ܐ، ܘܬܡܐ ܦܝܫܝ ܡܚܘܫܒܢܐ ܡܢ ܩܢܛܪܘܢܐ ܕܫܟܢܬܐ، مراكز السلطان، ܘܐܡܝ ܐܬܝ ܦܝܫܝ ܫܝܪܝܬܐ ܟܘܪܚܝ، ܦܝܫܝ ܡܚܫܘܩܐ ܬܡܐ ܟܠܝ ܩܐ ܚܠܦܬܐ ܕܬܓܪܬܐ ܕܝܗܝ. ܟܘܕ ܐܢܐ ܒܣܗܡܐ ܡܢ ܩܠܝܡܐ ܒܪܝܙܐ، ܫܒܘܩ ܡܢ ܕܝܠܗ ܫܚܡܘܠܐ ܡܝ̈ܐ ܒܒܝܪ̈ܐ ܘܥܝܢ̈ܐ ܠܙܪܥܬܐ ܕܚܕܟܡܐ ܥܠܬ̈ܐ ܙܘܬܢܝ̈ܐ، ܕܠܚܡܐ ܡܘܙܓܕܐ ܐܢܐ ܐܘܣܐ. ܝܥܢܝ ܐܢܐ ܡܝܕܢ ܐܘܣܐ ܝܥܒܕܝ ܠܗ ܫܚܡܠܐ ܙܪܥܝ ܚܕܟܡܐ ܥܠܬ̈ܐ ܕܝܠܗ ܣܢܝܩܐ ܐܠܗ ܘܡܢ ܡܘܙܓܕܐ ܕܠܚܡܐ ܡܘܣܚܐ، ܟܕ ܒܪܝܬܐ ܕܝܠܗ ܒܪܝܙܐ. ܩܐ ܛܘܦܣܐ، ܫܡܗܝ ܐܘܣܐ ܓܘ ܦܢܝܬܐ ܕܒܪܝܐ ܚܡܝܡܐ. ܓܘ ܡܐ ܡܫܡܗܝ ܐܢܐ ܐܘܣܐ؟ ܒܙܪܥܬܐ ܕܕܩܠܐ، ܐܦ ܦܝܫܝ ܙܪܝܥܐ ܕܚܘܬܠܝ ܕܠܝܬܐ ܘܬܐܢ̈ܐ ܘܡܫܡܫ̈ܐ. ܫܒܘܩ ܡܢ ܙܪܥܬܐ ܕܥܠܬ̈ܐ ܐܚܪ̈ܢܐ ܡܚ ܚܛܝܣܪ̈ܐ ܩܛܢܐ ܡܢ ܡܢܕܝ ܐܚܪܢܐ. ܦܐܝܕܢ ܠܐܟܐ ܐܘܣܐ ܦܝܫܝ ܙܪܝܥܐ ܓܘܗ ܐܕܫ̈ܐ ܡܫܚܠܦܐ ܡܢ ܥܠܬ̈ܐ. ܕܐܟܝ ܕܚܙܝܪܢ ܕܫܡܢ ܠܐܟܐ. ܡܢ ܐܘܣܐ ܡܫܡܗܐ ܒܐܬܪܐ ܥܪܒܝܐ ܐܝܬܢ ܐܘܣܐ ܣܝܘܐ ܘܕܚܠܐ ܘܚܪܓܐ ܝܠܗ ܓܘ ܡܨܪ. ܝܠܗ ܓܘ ܡܨܪܝܢ. ܐܠܐ ܦܪܦܪܐ ܗܡ ܟܠܗ ܓܘ ܡܨܪ، ܚܠܛܢ ܐܪܒܥܐ ܐܬܢܝ ܝܠܗ ܓܘ ܡܨܪ، ܣܝܘܐ، ܕܚܠܐ ܘܚܪܓܐ ܘܦܪܦܪܐ ܓܘ ܡܨܪ. ܐܝܬܠܢ ܥܝܢ ܕܬܡܪ ܝܠܗ ܓܘ عراق، ܓܘ ܐܦܪܟܝܐ ܕكربلاء، ما بين كربلاء وأنبار. ܘܐܝܬܠܢ ܗܡ ܐܘܣܐ ܕܦܙܢ ܕܢܦܠܐ ܓܘ ܠܝܒܝܐ. ܐܢܐ ܝܠܗ ܐܣܟܡܐ ܒܝܢ ܨܘܪܬܐ ܕܐܘܣܐ. ܐܝܬܢ ܫܚܡܠܬܐ ܕܐܪܥܬܐ ܒܪܝܙܐ. ܚܠܨܐ ܡܢ ܐܘܣܐ ܒܐܙܚ ܕܐܟܝ ܦܝܫܝ ܥܒܝܕܐ ܫܚܡܠܐ ܐܢܐ ܐܪܥܬܐ ܒܪܝܙܐ. ܫܘܪܐ ܠܗ ܒܪܢܫܐ ܒܫܚܡܠܬܐ ܕܡܥܠܡ ܡܝܝܐ ܘܐܪܥܬܐ ܓܘ ܐܩܠܝܡ ܒܪܝܙܐ، ܒܬܪ ܡܘܦܠܚ ܠܗ ܫܒܝܠܐ ܚܕܬܐ ܓܘ ܣܥܪܢܘܬܐ ܙܪܥܬܢܝܐ ܘܝܬܪܢܬܐ ܕܡܥܠܡ ܡܝܝܐ. ܒܪܢܫܐ ܕܝܘܡܐ ܡܘܦܠܚ ܠܗ ܚܕܟܡܐ ܫܒܝܠܐ ܚܕܬܐ ܩܐ ܙܪܥܬܐ ܐܘ ܝܬܪܢܬܐ ܡܢ ܕܐܢܝ ܡܥܠܡ ܡܝܝܐ ܓܘ ܦܢܝܬܐ ܒܪܝܙܐ. ܗܠ ܗܕܟ ܦܝܫܠܗ ܟܡܝܘܬܐ ܕܡܝ̈ܐ ܘܦܪܝܬܝܗܝ ܥܒܘܕܐ ܓܘ ܡܙܝܕܬܐ ܕܫܬܚܐ ܙܪܥܬܢܝܐ. ܗܠܒܬ ܟܡܐ ܕܗܘܐ ܡܝ̈ܐ ܙܘܕܢ̈ܐ ܘܦܪܝܐ ܓܘ ܕܐܢܝ ܦܢܝܬܐ، ܗܕܟ ܒܬ ܡܙܝܕܝ ܫܬܚܝܬܐ ܙܪܥܬܢܝܐ ܓܘ ܕܐܢܝ ܐܩܠܝܡ̈ܐ ܒܪܝܙܐ. ܐܠܐ ܩܛܪܐ ܝܠܗ ܕܚܕܟܡܐ ܐܩܠܝܡ̈ܐ ܒܪܝܙܐ، ܡܝ̈ܐ ܕܝܗܝ ܠܐ ܝܠܗ ܐܢܢܩܝܐ ܠܡܙܝܕܬܐ ܕܫܬܚܐ ܙܪܥܬܢܝܐ ܒܠܚܘܕ. ܠܐ ܝܠܗ ܒܣ ܡܦܠܚܝ ܚܕ ܙܪܥܬܐ، ܐܠܐ ܐܦ ܐܢܢܩܝܐ ܝܠܗ ܓܘ ܦܠܛܐ ܕܚܦܪ̈ܐ، ܩܡ ܦܠܛܐ ܕܚܦܪ̈ܐ، استخراج المعادن، ܐܟܐ. ܦܐ ܐܝܒܢ ܕܐܡܪܚ ܩܐ ܢܘܩܙܐ، ܡܐ ܝܠܗ ܐܢܢܩܝܘܬܐ ܕܫܚܡܠܬܐ ܕܡܝ̈ܐ ܐܘ ܕܐܟܝ ܦܝܫܝ ܫܚܡܠܐ ܡܝ̈ܐ ܓܘ ܐܪܥܬܐ. ܦܐܝܕܢ ܠܐܟܐ ܕܐܪܚ ܢܘܩܛܐ ܩܕܡܝܬܐ ܐܡܪܚ ܡܐ ܝܠܗ ܐܢܢܩܝܘܬܐ ܕܫܚܡܠܬܐ ܕܐܪܥܬܐ ܒܪܝܙܐ. ܡܢܕܝ ܩܕܡܝܐ ܕܐܟܝ ܐܡܝܪܢ، ܟܡܝܘܬܐ ܕܡܝ̈ܐ ܘܦܪܝܬܝܗܝ ܦܝܫܠܗ ܥܒܘܕܐ ܩܐ ܡܙܝܕܬܐ ܕܫܬܚܐ ܙܪܥܬܢܝܐ. ܐܢܝ ܐܩܠܝܡ̈ܐ ܒܪܝܙܐ، ܐܠܐ ܩܛܪܐ ܝܠܗ ܕܚܕܟܡܐ ܐܩܠܝܡ̈ܐ ܒܪܝܙܐ، ܡܝܠܐ ܠܗ ܒܣ ܐܢܢܩܝܐ ܕܐܟܝ ܕܐܡܪܢ ܠܡܙܝܕܬܐ ܕܫܬܚܐ ܕܐܪܥܐ، ܐܠܐ ܐܦ ܡܢܕܝ ܬܪܝ، نقطة ܬܪܝ ܐܢܢܩܝܐ ܝܠܗ ܓܘ ܦܠܛܬܐ ܕܚܦܪ̈ܐ، ܣܒܒ ܦܠܛܬܐ ܕܚܦܪ̈ܐ ܟܐ ܣܢܩܐ ܠܡܝ̈ܐ ܓܘ ܬܪܨܬܝܗܝ. ܘܝܠܗ ܡܢ ܐܢܢܩܝܐ ܓܘ ܦܠܛܬܐ ܕܚܦܪ̈ܐ ܛܝܡܢ̈ܐ ܓܘ ܦܢܝ̈ܬܐ ܡܐܟ ܟܘܠܘܪܕܘ، ܟܠܝܦܘܪܢܝܐ ܘܐܘܚܕܢ̈ܐ ܡܚܝܕ̈ܐ، ܐܡܪܝܟܐ، ܘܬܢܡ ܓܘ ܦܠܛܬܐ ܕܚܦܪ̈ܐ ܕܦܪܙܠܐ ܓܘ ܒܪܝܐ ܓܘܪܬܐ ܓܘ ܐܦܪܝܩܝܐ. ܐܦܢ ܟܡܝܘ̈ܬܐ ܕܡܝ̈ܐ ܒܚܪܬܐ ܦܝܫܐ ܩܛܪܐ ܪܫܝܬܐ ܓܘ ܦܢܝ̈ܬܐ ܒܪܝܙܐ، ܐܠܐ ܐܝܬܢ ܬܠܬܐ ܡܢܕܝܢ̈ܐ ܓܘܗ ܒܘܨܝܐ ܐܡܝܢܐ ܐܠܗ، ܗܪ ܒܚܕܪܐ ܐܠܗ، ܐܝ ܕܬܪܝ ܡܦܠܚܬܐ ܫܒܝܠܐ ܚܕܬܐ ܓܘ ܫܩܝܐ، ܩܘܛܪܐ ܕܬܠܬܐ، ܩܘܛܪܐ ܕܡܝ̈ܐ ܡܠܘܚܐ، ܫܒܩ ܥܝܪܘܬܐ ܕܦܢܝ̈ܬܐ ܒܪܝܙܐ ܡܪܘܬܝܗܝ ܡܠܘܐܐ ܐܢܢܩܝܐ ܩܐ ܛܘܪܢܬܐ ܕܐܢܝ ܦܢܝ̈ܬܐ. ܝܥܢܝ ܐܝܬܢ ܐܘܪ̈ܚܬܐ ܡܦܠܚܝ ܠܗ ܒܪܢܫܐ ܬܕ ܡܛܘܪܢ ܐܢܝ ܦܢܝ̈ܬܐ. ܡܦܠܚ ܐܚܕܢܘ̈ܬܐ ܡܛܘܪ̈ܐ ܫܒܝܠܐ ܝܘܠܦܢܝܐ ܬܟܢܘܠܘܓܝܐ ܓܘ ܫܚܡܐ ܕܐܪ̈ܥܬܐ ܒܪܝܙܐ. نقطة ܬܠܬܐ، ܡܢ ܐܢܢܩܝܘܬܐ ܕܝܠܗ ܫܚܡܐ ܠܗ ܦܢܝ̈ܬܐ ܒܪܝܙܐ. ܬܠܬܐ، ܬܦܨܢܝ ܦܢܝ̈ܬܐ ܕܡܪܥܝܬܐ ܫܬܝܚܘܝ̈ܬܐ ܒܘܫ ܓܘܪ̈ܐ ܡܢ ܫܬܝܚܘܝ̈ܬܐ ܝܪ̈ܩܐ ܙܪܥܬܢܝ̈ܐ. ܝܥܢܝ ܐܟܐ ܗܡ ܐܝܬ ܡܪܥܝܬܐ، ܦܢܝ̈ܬܐ ܕܡܪܥܝܬܐ ܬܦܨܝ ܫܬܝܚܘܝ̈ܬܐ ܪܒܐ ܪܘܝܚܐ بالنسبة ܠܦܘܬ ܫܬܝܚܘܝ̈ܬܐ ܕܝܪ̈ܩܐ ܘܝܪ̈ܩܐ ܙܪܥܬܢܝ̈ܐ. ܐܠܐ ܘܠܐ ܦܝܫ ܫܩܝ ܓܘ ܦܢܝ̈ܬܐ ܒܪܝܙܐ، ܘܠܐ ܦܝܫܝ ܐܢܝ ܫܬܝܚܘܝ̈ܬܐ ܡܨܝܢܬܐ ܝܠܗ ܫܚܠܦܝ ܫܬܝܚܘܝ̈ܬܐ ܫܘܠܚܝ̈ܐ ܡܬܚܐ ܕܙܒܢܐ، ܒܬܪ ܦܪܩܬܐ ܕܓܠܠ̈ܐ ܪܛܝܒ̈ܐ. ܩܕ ܡܫܚܠܦܐ ܦܝܫܐ ܕܘܟܬܐ ܠܐ ܫܘܠܚܝ̈ܐ ܕܦܠܛ ܐܝ ܡܣܒܒ ܕܚܠܨ ܠܗ ܓܠܐ ܕܝܗܝ ܪܛܝܒܐ، ܦܪܩ ܠܗ ܡܢ ܬܡܐ، ܦܡܢ ܗܕܟ ܒܬ ܚܪܒܐ ܩܐ ܡܪܥܝܬܐ. ܘܐܠܨܝ ܪܥܝܐ ܐܟܐ ܒܥܝܐ حالة ܒܥܝܐ ܐܕܫܐ ܡܐ ܒܥܒܕ ܒܥܝܐ ܐܝܟܢܝܘܬܐ، ܡܐ ܒܥܒܕ ܡܘܕܝ ܥܒܕܝ ܪܥܝܐ، ܐܠܨܝ ܪܥܝܐ ܘܐܝܟܢܝܘܬܐ ܐܝܐ ܠܒܪܙܬܐ، ܦܪܩܬܐ ܕܓܠܠ̈ܐ، ܠܩܝܡܬܐ ܒܟܪܘܟܝܐ ܓܘ ܐܢܝ ܦܢܝ̈ܬܐ، ܒܕ ܗܘܐ ܒܚܕܪܐ ܒܬ ܟܪܟܝ ܓܘ ܕܐܢܝ ܦܢܝ̈ܬܐ، ܗܠ ܕܚܙܝ ܚܕ ܡܒܥܐ ܐܚܪܢܐ ܕܡܝ̈ܐ. ܐܠܐ ܡܬܚܬ ܡܢ ܥܡܠܝܬܐ ܕܟܪܘܟܝܐ ܝܠܗ ܠܐ ܪܚܩܬܐ ܪܒܐ ܡܢ ܡܒܘܥܐ ܕܡܝ̈ܐ ܒܐܢܝ ܦܢܝ̈ܬܐ. ܠܐ ܪܒܐ ܪܚܩܝ ܟܘ ܕܐܢܝ ܣܒܒ ܣܢܝܩܐ ܡܝ̈ܐ، ܡܢ ܕܐܢܝ ܡܝ̈ܐ ܣܢܝܩܘܝܬܐ ܪܒܬܐ ܡܫܬܝܬܐ ܕܚܝܘܝ. ܣܘܓܐ ܫܟܝܢܐ ܕܐܢܝ ܦܢܝ̈ܬܐ ܝܠܗ ܒܕܘܝܐ ܚܙܘܩܝܐ. ܓܪܫܚ ܠܚܘܕܝ. ܣܗܡܐ ܓܘܪܐ ܡܢ ܫܟܝܢܐ ܕܐܢܝ ܦܢܝ̈ܬܐ ܒܪܝܙܐ ܝܠܗ ܒܕܘܝܐ ܚܙܘܩܝܐ. ܡܬܐ ܡܢܝܢܐ ܩܘܪܒܐ ܕ750 ܐܠܦ̈ܐ ܓܘ ܦܢܝ̈ܬܐ ܒܪܝܝܐ ܥܪܒܝܐ. ܘܥܕܢܐ ܕܡܬܐ ܡܢܝܢܐ ܕܡܝܢܐ ܠܒܕܘܝܐ، ܝܥܢܝ أشباه البدو، ܐܘ ܕܡܘܬ ܒܕܘܝܐ، ܐܘ ܕܡܝܢܐ ܪܥܝܐ، ܓܘ ܕܐܢܝ ܦܢܝ̈ܬܐ، ܓܘ ܕܐܝ ܦܢܝܬܐ ܕܚܪܬܐ ܠܝܬܪ ܡܢ 2 ܡܠܝܘܢ ܢܫܡܬܐ. ܐܢܐ ܕܝܗܘܝ ܡܚ ܪܥܝܐ، ܝܠܗ ܒܘܫ ܪܒܐ، ܡܬܝ ܩܘܪܒܐ ܕ2 ܡܠܝܘܢ̈ܐ ܢܫܡܬܐ. ܐܢ ܢܫܡܬܐ ܡܪܘܐ ܠܢ ܒܙܒܢܐ، ܐܢ ܐܩܢܘܫܬܐ ܐܡ ܫܪܝ ܩܝܡܝ ܓܘ ܟܪܘܟܝܐ، ܗܘܐ ܒܘܬ ܗܘܝܬܐ ܕܡܥܪܐ ܡܢ ܬܕܥܐ ܘܡܝܐ. ܚܕܪܝ، ܡܫܚܝ ܒܘܬ ܬܕܥܐ ܡܐܟܘܠܬܐ ܘܡܝܐ ܓܘ ܕܐܢܝ ܦܢܝ̈ܬܐ. ܕܐܟܝ ܡܫܢܝ ܡܢ ܕܘܟܐ ܕܘܟܐ، ܡܫܢܝ ܐܝܟ ܟܢܘܫܝܬܐ، ܒܣ ܟܡܐ ܕܟܢܘܫܝܬܐ ܣܥܘܪ̈ܐ ܡܢ ܫܘܦܐ ܐܚܪܢܐ. ܚܕܟܡܐ جماعات ܝܗܘܝ ܙܥܘܪ̈ܐ ܙܥܘܪ̈ܐ، ܟܐ ܡܫܢܝ ܕܘܟܐ ܐܚܪܢܐ ܠܚܕܪ ܕܐܟܝ ܐܡܪܢ ܠܡܝܐ، ܬܕܥܐ ܘܡܝܐ. ܒܠܟܐ ܕܒܪܝ ܟܘܬܫܐ ܒܝܢ ܟܢܘܫܝܬܐ ܚܙܘܩܐ، ܦܠܛܐ ܕܣܢܝܩܘܬܝܗܝ ܠܐܢܝ ܡܥܠ̈ܐ، ܒܘܫ ܪܒܐ ܝܠܗ ܠܡܝܐ. ܕܝܠܗ أصلاً ܡܫܡܗܝ ܐܢܝ ܡܥܠ̈ܐ ܕܝܠܗ ܒܩܠܝܠܘܬܐ. ܡܐ ܕܡܥܒܕ ܐܡܝܢܘܬܐ ܕܐܢܝ ܟܘܬܫܐ. ܒܪܝ ܟܘܬܫܐ، صراعات ܒܝܢ ܕܐܢܝ ܟܢܘܫܝܬܐ ܕܝܠܗ ܡܫܘܢܝܐ ܕܘܟܐ ܠܕܘܟܐ، ܣܒܒ ܡܐ ܟܐ ܦܠܫܝ، ܟܐ ܒܪܝ ܟܘܬܫܐ ܕܝܗ ܥܠ ܡܝܐ ܕܝܠܗ ܦܝܫܐ ܓܘ ܕܐܢܝ ܦܢܝ̈ܬܐ، ܟܠ ܚܕ ܒܥܝ ܫܩܠܬܐ ܓܢܗ. ܘܪܒܐ ܠܐ ܝܣܦܝ ܪܥܝܐ ܬܚܘܒܐ، ܒܬܚܘܒܐ ܕܝܗ ܠܡܬܚܐ ܙܘܥܐ ܟܪܘܟܝܝܐ. ܡܢ ܪܒܐ ܡܢ ܕܐܢܝ ܫܝܪ̈ܝܬܐ، ܐܝܡܢ ܕܡܛܝ ܬܚܘܡܐ ܡܐ ܒܝܢ ܐܘܚܕܢܐ ܘܐܘܚܕܢܐ، ܬܚܘܒܐ ܬܒܝܠܝܐ، ܪܒܐ ܡܢ ܕܐܢܝ ܠܐ ܝܣܦܝ ܡܬܚܐ ܙܘܥܐ ܟܪܘܟܝܐ، ܠܐ ܝܕܥܝ ܐܝܐ ܐܘܚܕܢܐ ܕܝܗ ܝܠܗ، ܐܘܚܕܢܐ ܐܚܪܬܐ ܫܒܒܐ، ܦܐ ܠܐ ܝܕܥܝ، ܦܐ ܠܐ ܝܣܦܝ. ܟܠ ܡܣܒܒ ܟܐ ܚܕܪܝ ܕܐܟܝ ܐܡܪܢ ܬܕܥܐ ܘܡܝܐ. ܡܐ ܕܥܒܕ ܦܘܪܫܢܐ ܒܝܢ ܐܘܚܕܢܘ̈ܬܐ ܘܫܒܩ ܬܪܘܝܬܐ ܡܠܘܐܐ ܐܢܢܩܝܐ ܡܟܪܝܬܐ ܕܐܢܝ ܦܘܪܫܢ̈ܐ. ܘܡܢ ܗܕܟ ܚܕ ܓܗܐ ܒܪܝ ܩܛܪܐ ܒܝܢ ܕܐܢܝ ܐܘܚܕܢܘ̈ܬܐ ܐܘ ܦܠܫܐ ܥܠ ܕܥܒܕ. ܐܠܐ ܡܨܐ ܠܗ ܒܚܪܬܐ ܦܘܪܡܐ ܠܗ إنه ܗܘܐ ܠܗ ܒܝܢܬܝܗܝ ܩܕ ܥܒܕܝ ܩܛܪܐ ܕܐܘܝܘܬܐ، ܩܛܪܝ ܐܘܝܘܬܐ ܒܝܢܬܝܗܝ، اتفاقات. ܬܡܐ، ܬܕ ܡܟܪܝܬܐ ܐܢܝ ܦܘܪܫܢ̈ܐ، الخلافات ܡܟܪܝܐ ܒܝܢܬܝܗܝ، ܬܕ ܫܟܢܝ ܠܗ ܘܥܒܕܝ ܠܗ ܫܠܝ ܓܘ ܦܢܝ̈ܬܐ ܐܚܪ̈ܢܐ. ܚܕܟܡܐ ܐܘܚܕܢܘ̈ܬܐ ܦܠܚ ܠܗ ܠܫܚܠܦܬܐ ܕܐܢܝ ܟܢܘܫܝܬܐ ܕܪܥܝܐ ܡܢ ܒܕܘܝܐ ܚܙܘܩܐ ܟܡܐ ܥܒܕܐ ܠܗ ܟܢܘܫܝܬܐ ܚܝܐ ܚܝܘܬܐ ܫܠܝܬܐ. ܝܥܢܝ حياة مستقرة. ܟܡܐ ܥܒܕܝ ܠܗ ܠܐܟܐ ܚܕܟܡܐ ܐܘܚܕܢܘ̈ܬܐ. ܐܠܐ ܐܝ ܥܡܠܝܬܐ، ܐܝ ܥܡܠܝܬܐ ܛܠܒܐ ܡܦܪܝܬܐ ܕܬܫܡܫܝܬ̈ܐ ܕܫܢܝܬܐ. ܠܐ ܒܣ ܒܢܝ ܬܪܡܝܬܐ ܕܫܠܝܬܐ ܬܡܐ، ܐܠܐ ܓܪܓ ܡܡܛܝ ܫܘܝܐ ܬܫܡܫܬܐ ܡܢܗ، ܣܟܐ ܕܦܪܙܠܐ ܘܐܘܪ̈ܚܬܐ ܘܡܩܝܡܬܐ ܕܬܪܡܝܬܐ ܕܫܚܝܐ، ܘܒܬ̈ܐ، ܘܒܝܬ ܟܪ̈ܝܗܐ ܘܐܚܪ̈ܢܐ، ܡܕܪ̈ܫܝܬܐ، ܕܝܠܗ ܡܢ ܐܢܢܩܝܐ ܠܣܚܒܠܬܐ ܕܐܝܟܢܝܘܬܐ ܕܡܚܕܘܪܐ ܓܘ ܐܪ̈ܥܬܐ ܒܪ̈ܝܙܐ. ܫܚܡܬܐ ܕܐܪ̈ܥܬܐ ܩܘܪܒܐ ܡܢ ܡܓܪܝܐ ܡܝܝܐ ܐܡܝܢܝܐ ܘܫܘܦܢ̈ܐ ܕܡܝܐ ܥܘܒܢܝܐ. ܝܥܢܝ ܐܢܐ ܬܪܡܝܬܐ ܕܝ ܩܝܡܐ ܚܕܢܐ ܓܘܝܗܝ، ܐܢܝ ܐܢܢܩܝܐ ܝܠܗܝ. ܐܢܢܩܝܐ ܝܠܗܝ ܠܫܚܡܬܐ ܕܐܢܐ ܐܪ̈ܥܬܐ ܒܪ̈ܝܙܐ. ܓܘ ܕܐܢܝ ܦܢܝܬ̈ܐ. ܚܛ̈ܐ ܘܣܗܪ̈ܐ، ܚܛ̈ܐ ܪ̈ܘܡܝܐ ܘܕܘܟܢ̈ܐ ܝܠܗ ܡܢ ܥܠܬ̈ܐ ܙܘܥܬܢܝ̈ܐ ܡܫܡܗ̈ܐ ܓܘ ܕܐܢܝ ܦܢܝܬ̈ܐ ܒܪ̈ܝܙܐ. ܘܢܛܪܬܐ ܕܥܦܪܐ ܘܪܚܩܬܐ ܡܢ ܛܠܩܬܐ ܕܡܝܐ، ܘܡܟܠܝܬܐ ܗܘܓܢܬܐ ܝܠܗ ܐܢܢܩܝܬܐ ܩܐ ܦܠܚܬܐ ܒܙܪܥܬܐ ܓܘ ܦܢܝܬ̈ܐ ܒܪ̈ܝܙܐ. ܝܥܢܝ ܩܕ ܗܘܝ ܙܪܥܬܐ ܓܘ ܕܐܢܝ ܦܢܝܬ̈ܐ، ܒܥܝܐ ܝܠܗ ܚܕܟܡܐ ܡܢܕܝܢ̈ܐ. ܡܢܝ ܕܐܟܝ ܐܡܪܢ ܢܛܪܬܐ ܕܥܦܪܐ، ܪܚܩܬܐ ܡܢ ܛܠܩܬܐ ܕܡܝܐ ܓܘ ܗܘܓܢܬܐ، ܡܟܠܝܬܐ ܕܗܘܓܢܬܐ، ܝܠܗ ܐܢ ܕܐܟܝ ܐܡܪܢ، ܝܠܗ ܐܢܢܩܝܐ ܩܐ ܦܠܚܬܐ ܒܙܪܥܬܐ ܓܘ ܦܢܝܬ̈ܐ ܒܪ̈ܝܙܐ. ܝܠܗ ܦܢܝܬܐ، ܐܝܒܢ ܕܐܡܪܚ ܢܘܩܙܐ ܕܐܪܒܥܐ، ܡܐ ܝܠܗ ܐܢܢܩܝܘܬܐ ܕܦܢܝܬ̈ܐ ܒܪ̈ܝܙܐ، ܘܕܐܟܝ ܦܝܫܝ ܫܘܚܡܐ ܠܐܪ̈ܥܬܐ ܒܪ̈ܝܙܐ. ܢܘܩܙܐ ܐܪܒܥܐ ܝܠܗ ܦܢܝܬܐ ܕܦܠܛܐ ܕܐܘܦܐ ܘܢܦܛܐ ܓܘ ܒܪܝܐ ܓܘܪܬܐ ܘܒܪܝܐ ܕܠܝܒܝܐ، ܘܓܘ ܦܢܝܬܐ ܕܥܘܒܐ ܥܪܒܝܐ. ܐܝܕܢ ܠܐܟܐ ܝܠܗ ܦܢܝܬܐ ܕܐܝܬ ܓܘܝܗܝ ܚܦܪ̈ܐ، ܐܘ ܦܠܛܐ ܕܐܘܦܐ ܘܢܦܛܐ ܒܚܠܛܐ، ܐܘܦܐ ܘܢܦܛܐ، الغاز والنفط، ܡܢ ܕܐܢܝ ܦܢܝܬ̈ܐ. ܘܗܕܟ ܐܝܡܢ ܕܒܪܝ ܦܠܛܐ ܕܐܘܦܐ ܘܢܦܛܐ ܡܢ ܕܐܢܝ ܦܢܝܬ̈ܐ، ܦܝܫܝ ܦܢܝܬ̈ܐ ܕܡܫܟܢܝܬ̈ܐ ܬܡܐ. ܟܕ ܡܬܚܝ ܐܢܒܘܒܐ ܕܢܦܛܐ ܩܠܡܝܢܐ ܡܥܒܕ ܚܙܘܐ ܕܫܟܢܬܐ ܒܥܠܬܐ ܕܫܚܡܠܬܐ ܕܐܢܝ ܚܦܪ̈ܐ ܬܡܐ. ܣܒܒ ܐܝ ܦܠܚ̈ܐ ܕܐܬܝ ܬܡܐ، ܡܝܬܝ ܒܝܬܘܝܬ̈ܐ ܬܡܐ ܒܬ ܦܠܚܝ، ܐܘ ܒܬ ܦܝܫܝ ܬܡܐ ܘܫܟܝܢܐ ܓܘ ܕܐܢܝ ܦܢܝܬ̈ܐ ܕܐܝܬ ܓܘܝܗܝ ܐܢܝ ܐܘܦܐ، ܐܘ ܕܐܢܝ ܚܦܪ̈ܐ، ܐܘܦܐ ܘܢܦܛܐ. ܢܘܩܙܐ ܕܚܡܫܐ، ܐܢܢܩܝܘܬܐ ܕܐܢܝ ܦܢܝܬ̈ܐ ܒܪ̈ܝܙܐ، ܝܠܗ ܚܫܝܚ̈ܐ ܩܐ ܢܣܝܢ̈ܐ ܘܪܦܝܬܐ ܨܪ̈ܘܚܐ، ܝܥܢܝ تجارب والعلمية، ܝܥܢܝ إطلاق صواريخ. ܩܐ ܢܣܝܢ̈ܐ ܝܘܠܦܢܝ̈ܐ ܐܟܐ، ܢܣܝܢ̈ܐ ܝܘܠܦܢܝ̈ܐ ܘܪܦܝܬܐ ܨܪ̈ܘܚܐ. ܡܫܡܬܐ ܡܐ ܒܕ ܟܠ ܕܗܝ ܦܢܝܬܐ ܒܪܙܬܐ، ܣܒܒ ܫܡܝܐ ܓܘ ܫܡܝܐ ܣܩܝܬܐ ܘܡܪܥܐ ܝܗܘܐ ܒܨܘܪܐ. ܐܢܐ ܕܝܠܗ ܬܪܝ ܐܢܢܩܝ̈ܐ ܩܐ ܪܦܝܬܐ ܨܪ̈ܘܚܐ ܘܢܣܝܢ̈ܐ ܥܠ ܝܘܠܦܢܝ̈ܐ. ܡܢܕܝ ܕܐܫܬܐ، ܦܝܫܠܗ ܒܪܝܐ ܦܢܝܬܐ ܐܬܐ ܠܗ ܕܝܪ̈ܐ ܘܒܨܘܝܐ ܥܠ ܙܗܪܝܐ ܫܡܫܐ. ܐܢܐ سواح ܕܐܬܝ ܡܢ ܦܢܝܬܐ ܩܪܝܪܐ، ܦܝ ܚܕܪܝ ܠܙܗܪܝܐ ܫܡܫܐ، ܦܝ ܐܬܝ ܠܐܢܐ ܦܢܝܬܐ. ܟܕ ܦܝܫܠܗ ܡܘܩܝܡܐ ܦܢܕܩ̈ܐ، ܡܦܪܝ ܢܝܚܘܬܐ ܩܐ ܡܣܢ̈ܐ ܩܠܝ ܕܝܪ̈ܐ، 10 ܕܝܪ̈ܐ. 10 ܣܘܥܪܢܘܬܐ ܕܫܟܢܬܐ ܓܘ ܦܢܝܬܐ ܒܪܝܙܐ ܣܪܛܐ ܚܝܠܢܬܐ ܒܦܫܝܛܘܬܐ ܕܐܘܪ̈ܚܬܐ ܫܢܝܬܐ ܘܦܪܝܬܐ ܕܡܣܥܕܐ ܫܢܝܬܐ. ܝܥܢܝ ܐܢ ܬܕܫܟܢܝ ܐܢܫ̈ܐ ܓܘ ܕܐܢܝ ܦܢܝܬܐ. ܐܘ ܣܘܥܪܢܘܬܐ ܡܫܟܢܬܐ ܕܝܗ ܠܐܟܐ ܘܪܝܣܝܐ ܝܠܗ ܣܪܐ ܚܝܠܢܐ ܓܘ ܐܘܪ̈ܚܬܐ ܫܢܝܬܐ، ܐܘ ܦܫܝܛܘܬܐ ܕܐܘܪ̈ܚܬܐ ܫܢܝܬܐ، ܘܦܪܝܬܐ ܕܗܡ ܡܣܥܕܐ ܫܢܝܬܐ. ܡܐ ܝܠܗ ܕܝܬܐ ܕܐܟܝ ܐܡܪܢ ܣܟܐ ܕܦܪܙܠܐ ܘܐܚܪ̈ܢܐ. ܫܘܬܦ ܠܗ ܫܘܬܦܝܬܐ ܕܚܦܪܘܬܐ ܒܬܪܨܬܐ ܕܐܘܪ̈ܚܬܐ ܟܕ ܩܡ ܫܘܬܦܘܬܐ ܕܒܝܬ ܢܦܩܐ ܘܚܦܪܘܬܐ ܓܘ ܒܪܝܐ ܕܫܝܠܝ، ܓܘ ܐܡܪܝܟܐ ܕܡܝܢܬܐ، ܬܪܨܬܐ ܕܬܪܝ ܐܘܪ̈ܚܬܐ ܕܪܕܝܬܐ. ܬܡܐ ܠܩܪܡܬܐ ܥܠ ܩܨܪܐ ܕܥܪܣܝ، ܥܡܠܝܬܐ ܕܡܛܝܬܐ ܠܐܢܝ ܦܢܝܬܐ. ܐܢܝ ܦܢܝܬܐ ܕܝܠܗ ܓܘ ܫܝܠܝ. ܦܝܫܠܗ ܬܘܪܨܐ ܥܡ ܓܪܒܝܐ ܕܐܦܪܝܩܝܐ ܫܢܬܐ 1962، ܬܪܝ ܐܘܪ̈ܚܬܐ ܪܕܝܬܐ، ܬܦܩܝ ܚܕ ܡܢܝܗܝ ܓܒ ܚܣܝ ܡܣܥܘܕ، ܚܕ ܡܢܝܗܝ ܐܬܝܐ ܡܢ ܡܕܝܢܬܐ ܕجزائر، ܡܢ ܓܘ ܚܣܝ ܡܣܥܘܕ، ܡܢ ܓܘ، ܦܚܠܬܐ، ܓܒ ܚܣܝ ܪܡܠܝܐ، ܐܬܝܐ ܡܢ جزائر. ܘܐܚܪܬܐ ܐܬܝܐ، ܐܘ ܛܪܝ ܐܘܪܚܐ ܐܚܪܬܐ ܐܬܝܐ ܡܢ ܡܕܝܢܬܐ ܕجزائر، ܡܢ ܓܘ ܒܣܟܪܐ ܘܬܘܓܘܪܬ. ܒܣܟܪܐ ܬܘܓܘܪܬ. ܡܢ ܗܕܟ ܦܝܫܠܗ ܡܩܡܬܐ ܕܡܢܝܢܐ ܡܢ ܡܕܝܢܬ̈ܐ ܕܒܪܝܐ 10 ܒܥܡܠܝܬܐ ܕܦܠܛܐ ܕܚܦܪ̈ܐ. ܝܥܢܝ ܐܝܟܐ ܐܢ ܗܘܐ ܚܦܪ̈ܐ، ܦܠܛܐ ܕܚܦܪ̈ܐ ܓܘ ܦܢܝܬܐ ܒܪܝܝܐ، ܐܝܬ ܦܪܝܘܬܐ ܛܒܬܐ ܟܡܐ ܐܝܬ ܓܘܪܬܐ، ܗܕܟ ܒܬ ܡܩܝܡܝ ܐܢܝ ܡܕܝܢܬ̈ܐ ܕܦܠܚ̈ܐ ܬܡܐ. ܫܒܘܩ ܡܢ ܕܐܟܝ ܕܐܡܪܢ ܝܠܗ ܒܨܘܪܐ ܓܘ ܡܥܠܡ ܡܝܝܐ ܕܝܗ. ܛܘܦܣܐ ܥܠ ܕܐܗܐ ܡܕܝܢܬܐ ܕܡܪܝܐ ܐܟܝܢܐ. ܦܐܫ ܡܦܩܥ ܠܗ ܡܝܐ. ܡܦܩܥ ܠܗ ܡܝܐ ܘܬܘܪܣܝܐ ܡܢ ܒܪܝܐ ܡܝܬܝ ܠܗ. ܦܠܛܐ ܕܒܨܘܪܘܬܐ ܓܘܗ، ܡܝܐ ܘܡܐܟܘܠܬܐ ܐܠܬ ܓܘ ܕܐܢܐ، ܓܘ ܕܐܝܐ ܦܢܝܬܐ. ܐܦ ܓܠܝܠܐ ܡܢ ܡܕܝܢܬܐ ܕܓܘܠ ܓܪܕܝ، ܦܠܛܐ ܕܓܠܝܬܐ ܕܕܗܒܐ، ܐܟܐ ܦܠܛ ܠܗ ܚܦܪܐ ܐܚܪܢܐ ܝܠܗ ܕܗܒܐ ܓܘܗ. ܒܘܬ ܕܐܗܐ ܡܦܠܚܬܐ ܕܐܪܥܐ ܓܘ ܦܢܝ̈ܬܐ ܒܪ̈ܝܙܐ، ܐܪ̈ܥܬܐ ܓܘ ܦܢܝ̈ܬܐ ܒܪ̈ܝܙܐ ܣܢܩܐ ܫܪܬܐ ܕܬܫܡܫܝ̈ܬܐ ܪ̈ܚܡܝ ܥܡ ܚܕܘܪܐ، ܕܐܟܝ ܕܐܡܝܪܢ ܐܘܪ̈ܚܬܐ ܒܫܢܝܬܐ، ܗܘܝܬܐ ܕܡܒܘܥܐ ܕܡܝ̈ܐ، ܒܪܝܙܐ ܓܘܗ ܦܪܩܬܐ ܥܠ ܡܪܥܐ ܘܪܚܫܐ ܘܬܘܠܥܐ ܕܐܝܬ ܓܘܗ. ܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܦܣܘܩܐ ܚܡܝܫܝܐ.